ਬੰਦੀ ਲਿਓ। ਭਾਈ ਬੰਦੋ ਸੀ ਬੰਦੋ ਫਿਰ ਲੈ ਲਾਓ ਜੀ ਵਾਪਸ। कश्यपुत्री भरद्वाजो विश्वामित्र गोत्रमहाजमदग्निष्ठस्य चतुर्गोत्रकारकः अत्रिगोत्र कन्या अत्रिगोत्र बरः गोत्र गोत्र वर्तताम्। ਬੰਦੋ ਫਿਰ ਬਣਾਈ ਜੋ ਫਿਰ ਵਾਪਸ ਲੈ ਲਾਓ। ਕਸ਼ਯਪੁਤਰੀ ਭਰਦਵਾਜੋ ਵਿਸ਼ਵਾਮਿਤਰ गोत्रमहाजमदग्निविष्टस्य सप्तगोत्रकारकः अत्रिगोत्री कन्या अत्रिगोत्र बरः गोत्र गोत्र वर्तताम्। ਬੰਦੋ ਬਣਾਈ ਫਿਰ ਲੈ ਲਾਓ ਵਾਪਸ ਫਿਰ। ਕਸ਼ਯਪੁਤਰੀ भरद्वाजो विश्वामित्र गोत्रमहाजमदग्निविष्टस्य सप्तगोत्रकारकः अत्रिगोत्री कन्या अत्रिगोत्र बरः गोत्र गोत्र वर्तताम्। ਬੰਦੋ ਜੀ ਫਿਰ ਦਿਓ। ਉਹ ਨਹੀਂ ਲੈਣਾ। ਨਹੀਂ ਆ ਖੱਬੇ ਹੱਥ ਰੱਖ ਤੁਸੀਂ ਆਪਣੇ ਸੱਜੇ ਕੰਨੇ ਨਿਗਾਹ ਨਿਗਾਹ ਸੱਜੇ ਕੰਨੇ ਕਿਉਂ ਲੈ ਲਿਆ ਬਾਹਰ? ਠੀਕ ਹੈ। ਨਹੀਂ ਤੁਸੀਂ ਕਿ ਚਾਹੇ ਪੈਸਾ ਚੁੱਕ ਟੋਲ ਫੋਲ ਚੁੱਕ ਲਿਆ ਸਭ ਰੱਖ। ਰੱਖੋ ਰੱਖੋ। ਓਮ ਆਜਿਆਵਨ ਮਿਤਿਆਦਿ ਮੰਤਰਾਣਾ ਗੰਧਾಕ್ಷਾ ਸਰਵਣ ਰਿਹੀ ਤ੍ਰਿਸ਼ਟਵ ਛੰਦਾ ਅਗਨੀ ਦੇਵਤਾ ਲਾਜਾ ਹੋ ਮੇ ਵਿਨੀ ਜੋਗਾਹਾ ਛੁੜ ਫਿਰ ਇਹ ਨਹੀਂ ਫਿਰ ਵਹਾਂ रखा फिर रखो जी। ओम आग्रे भैवती मंत्रसि यज्ञ विकाल बाहि भरद्वाज अथर्वण प्रजा पतिः ऋषि भागो देवता तृष्टव छंदा विष्णु वजो छंदाक्षी पाणी ग्रहणे विनियोगः। ਚਾਰ ਗਾਣੇ ਸੱਤ ਹੋਏ, ਤਰੇ ਹੋਏ, ਤਰੇ ਹੁੰਦੇ ਜਿਹੜਾ ਸੱਤ ਬੰਦੇ ਤਰੇ ਉਹ ਚਾਰ ਸਹੀ ਸ਼ਾਸਤਰ ਅਨੁਸਾਰ ਲਿਖਿਆ ਹੋਇਆ। ਬਸ ਬਸ।